ମୋର ବାପ ଧନ ନୀଳ ରତନ ଗୋ, ମତେ ଆରୁ ଚନ୍ଦନ କରନା ଗୋ, ମତେ ଆରୁ ଚନ୍ଦନ କରନା। କଳା କାହ୍ନୁ ଶ୍ୟାମ ଘନ ମୋର ବାପ ଧନ ନୀଳ ରତନ ଗୋ, ମତେ ଛନ୍ଦ ଆରୁ ନାଇଁ କରନା ଗୋ, ମତେ ଛନ୍ଦ ଆରୁ ନାଇଁ କରନା, ମତେ ଛନ୍ଦ ଆରୁ ନାଇଁ କରନା ଗୋ, ମତେ ଛନ୍ଦ ଆରୁ ନାଇଁ କରନା। ଏ ନନି, ଯଦି ତୁମେ କୃଷ୍ଣ ଆସିଅଛ ଗୋ ବାବୁ, ଯଦି ସତେ କୃଷ୍ଣ ଆସିଅଛ, ମତେ କାଏଁ ଛନ୍ଦ ତ କରୁଛ ଗୋ ବାବୁ, ମତେ କାଏଁ ଯେ ଛନ୍ଦ ତ କରୁଛ। ଯଦି ତୁମେ କୃଷ୍ଣ ଆସିଅଛ ଗୋ ବାବୁ, ଯଦି ତୁମେ କୃଷ୍ଣ ଆସିଅଛ, ମତେ କାଏଁ ଯେ ଛନ୍ଦ ତ କରୁଛ ଗୋ ବାବୁ, ମତେ କାଏଁ ଯେ ଛନ୍ଦ ତ କରୁଛ। ମହିରାବଣ ପୂର୍ବ ଜନ୍ମ କହିଦେବ ବାପ ଧନ, ମହିରାବଣ ପୂର୍ବ ଜନ୍ମ କହିଦେବ ବାପ ଧନ। କାନ୍ତାରି ମୁଇଁ ଶୁଣୁଥିବି ତା ଗୋ ବାବୁ, ମତେ କାଏଁ ଯେ ଛନ୍ଦ ତ କରୁଛ, ମତେ କାଏଁ ଯେ ଛନ୍ଦ ତ କରୁଛ। କଳା କାହ୍ନୁ ଶ୍ୟାମ ଘନ, ମୋର ବାପ ଧନ ମନ ମହନ ଗୋ, ମତେ ଆରୁ ଛନ୍ଦ ନାଇଁ କରନା। ଏ ନନି, ଯଦି ବାବୁ ଘରେ ପ୍ରକୃତରେ କୃଷ୍ଣଚନ୍ଦ୍ର ଆସିଛନ୍ ବୋଇଲେ, ଯେ ମହିରାବଣ ପୂର୍ବ ଜନ୍ମରେ କାଣା ହେଇଥିଲେ? ଇ କଥାଟା ଟିକେ ବୁଝେଇକିରି ଯଦି କହିଦେବେ, ତାହେଲେ ବାବୁ ଘରକେ କୃଷ୍ଣଚନ୍ଦ୍ର ବୋଲି ଆମେ ବିଶ୍ୱାସ କର୍ମା ଲୋ ବନି। ଯ କହେବ ଯ। ହଁ। ଶୁନୁଛେ ଗୋ। ଯେନ୍ ମହିରାବଣ ରାମ ଲକ୍ଷ୍ମଣକେ ବଲି ଦେବାର ଲାଗି ପାତାଳପୁରକେ ନେଇ ଯାଇଥିଲେ। ସେ ମହିରାବଣ କାଣା ହେଲା ଯେ ନେଇଥିଲା? ଆର୍ ତାର ପୂର୍ବ ଜନ୍ମ କାଣା? ନାଇଁ, ମୁଇଁ ହେ କଥା ନାଇଁ କହେବା। ହେ ମେସେଜ କାଏଁ ଯେ ହେତାକେ ପଠଉଛନ୍ ଖାଲି ବୋଝେଟା। କାଣା? ଫେସ୍ ଟୁ ଫେସ୍ କହ। କାଣା? ସଖା, ମେସେଜ କାମ ନାଇଁ ଦି। ମେସେଜ? ଗୁଟେ ମେସେଜ ଆସଲା। ଆର୍ ଗୁଟେ ମେସେଜ ଆଲା ବେଲେ ସେ ମେସେଜ ତଲ୍ ପଡ଼ିଗଲା। କେତେବେଲେ ଘାଟି ହେଲା ଦେଖ ଦୂତୀ। ସବୁ ଡିଲିଟ କରିଦେମି ରେ ତୁମର ଖାତା ପତର ମାନେ ମୁଇଁ। ଆଗୋ ମୋର ଧନ, ଏ ପ୍ରାଣ ସଜନୀ, ରାଧା ସଜନୀ, ପ୍ରାଣ ସଜନୀ, ଏ ଚାରୁ ହାସିନୀ, ଏ ଚନ୍ଦ୍ର ବଦନୀ, ଏ ଗଜ ଗମନୀ ଗୋ ରାଧା ମାଇ, ଗୋ ରାଧା ମାଇ, ଗୋ ରାଧା ମାଇ। ମହିରାବଣର କଥା ଅମୃତ ବାରତା ଗୋ, ଅମୃତ ବାରତା ଗୋ, ଅମୃତ। ଆଗୋ ମୋର ଧନ। କହ ବାବୁ। ମୁଇଁ ଗୋଟି ଗୋଟି ମାଇ ଦେମି ବୁଝାଇ ଗୋ। ପ୍ରାଣ। ଚନ୍ଦ୍ରହାସିନୀ, ଚନ୍ଦ୍ରବଦନୀ, ଗଜଗମନୀ, ମୃଗନୟନୀ ଗୋ ରାଧା ମାଇ, ଗୋ ରାଧା ମାଇ। ସଖା, ମହିରାବଣ ରାମ ଲକ୍ଷ୍ମଣକେ କାହିଁକି ପାତାଳପୁରକେ ନେଇଥିଲେ? ହଁ, ହଁ। ଆର୍ ସେ ମହିରାବଣ ପୂର୍ବ ଜନ୍ମରେ କାଣା ହେଇଥିଲେ? ତୁମେ ଟିଙ୍ଗାଲି ହୋ, ଯେନ୍ତା ହେଲେ ବି। କେନ୍ତା? ଆମେ କାଁ ହେତେ କଥାବାର୍ତ୍ତା ଜାନସୁଁ? ଆମେ ତୁମର ଭଞ୍ଜା ହେ, ଆମକେ ଦହି ମହି ଟିକେ ଦିଅ, କାଁ କାଣା ଖାଏମୁ ଆର୍ ପଲାମୁ ବୋଇଲେ ତ ପଟି ଯାଏତା। ହେ କଥା। ଇ କଥା ଦେବ କାଁ ବଲ? ଆଗୋ। ସରି ଯାଇଛେ ଦହି ମହି। କାଁ? ଯାହା ଥିଲା କେଶବରେ, ତାସରେ, ହେଲିସନ ସବୁ ଚାଟି ଚାଟା ଖାଇ। ହେମାନଙ୍କରଟା ଛାଡ଼, ହେମାନଙ୍କରଟା ଅଲଗା ହାଣ୍ଡି, ଆମର ଅଲଗା। ଦେଖ, ଶୁନ, ଯେତ୍କି ତ ପଚରେଇ ଦେଇଛ, ଯେ ଇ କଥା କହେଲେ ହେତେ ଚିହ୍ନବ, ଆର୍ ମୋର୍ ନିଜର ଭଞ୍ଜା ବୋଲି ଘରକେ ଆନବ ତ। ଦେବ କାଁ ବଲ ରେ ବେଟା, ଡାଇରେକ୍ଟ ଦେବ କାଁ ବଲ? ହେଁ? ଇ କଥା କହିଲେ ଦେବ। ସେ ବିହାତି ଯେତ୍କି ତର ତର ନେ ପଡ୍ଡା ଉହିକେ ଦେଖ ତ। ହେଁ? ଆଗୋ, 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 ଆଗୋ। କେନ୍ କେନ୍ ବିହା ସାଲେ ଦେଖଲୁ ନ, ବରପିଲା ଆଗଲି ବାହାରସି କି ପରଲା ବୁହି ଆଗଲି ବାହାରସି? ମନ୍ଦିରକେ ଯିବୁ, ପହେଲା ଶିବ ନିକେ ଯାଏସୁ କି ଷଣ୍ଢ ବଳଦ ନିକେ ଯାଏସୁ? ଷଣ୍ଢ ବଳଦକେ ପହେଲା ଟାମଡ଼ି ଦେ, ତେରୁ ଏତକେ ବାବାକେ ଦର୍ଶନ କରବୁ। ଆଗୋ ମୋର୍ ମାଇ, କହ ଗୋ। ଆଗୋ ସତ୍ୟ ଯୁଗେ ଗନ୍ଧର୍ବ ସୁତ, ଚକ୍ରଧନୁ ତାର ନାମ ତ, ଚକ୍ରଧନୁ ତାର ନାମ ତ। ଏକା ଗୁଟେ କଥା ସଖା। ଆମେ ଦୁଇଟା ପାତଲା ପାତଲାଟା ଯେ ହେ ଖଲ୍ଲି ଥି ବି ଆମକେ ଜାଗା ହେଇଯାଉଛେ। ଆମେ ଦୁଇ ଜଣ ମୋଟା ମୋଟା ଅଛୁ ଯେ ପଲକ ବି ଜାଗା ନି ହେବା, ନାଇଁ? ଜାଗା ନି ହେବା। ହଏ, ହଏ। ଆଗୋ ମୋର୍ ମାଇ, କହ ଗୋ ବାବୁ। ସେ ଗନ୍ଧର୍ବ ସୁତ କେନ୍ତା କରିଥିଲା? କେନ୍ତା କରିଥିଲେ? ବିଷ୍ଣୁଙ୍କର ଦୁଆରେ ନୃତ୍ୟ କରୁଥିଲା। ବିଷ୍ଣୁଙ୍କର ଦୁଆରେ ନୃତ୍ୟ କରୁଥିଲା ଗୋ, ନୃତ୍ୟ କରୁଥିଲା। ଆରେ ନୃତ୍ୟ କରୁଥିଲା ମୋର ରାଧା ମାଇ ଗୋ। ପ୍ରାଣ ସଜନୀ, ଚାରୁ ହାସିନୀ, ଚନ୍ଦ୍ର ବଦନୀ ଗୋ ରାଧା ମାଇ, ଗୋ ରାଧା ମାଇ। ସଖା, ସେ ସତ୍ୟ ଯୁଗରେ ଗୋ ମାଇ ଗନ୍ଧର୍ବ ସୁତ ବିଷ୍ଣୁଙ୍କର ଦ୍ୱାରେ ସଦା ସର୍ବଦା ନୃତ୍ୟ କରୁଥିଲା। ନୃତ୍ୟ କରୁଥିଲେ। ତାର ନାଁ ଶକ୍ରଧନୁ। କାଇଁ ନା? ଶକ୍ରଧନୁ। ହଁ। ମହିରାବଣ ପୂର୍ବ ଜନ୍ମରେ ଶକ୍ରଧନୁ ଗନ୍ଧର୍ବ ତାର ନାଁ। ହଁ, ହଁ। ସେ ସଦା ସର୍ବଦା ବିଷ୍ଣୁଙ୍କର ଦ୍ୱାରେ ନୃତ୍ୟ କରୁଥିଲେ। ନୃତ୍ୟ କରୁଥିଲେ। ଆଗୋ ମୋର ଧନ। କହ ବାବୁ। ଆଗୋ ଅଷ୍ଟବକ୍ର ଋଷି ଗୋ ଧନ। ଆର୍ ବିଷ୍ଣୁକୁ କରି ଗଲା ଗୋ ଦର୍ଶନ। ଅଷ୍ଟବକ୍ର ମୁନି ବିଷ୍ଣୁ ଭଗବାନକେ ଦର୍ଶନ କରି ଯାଉଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଅଷ୍ଟବକ୍ର କେନ୍ତା କରି ଚାଲସି କହ ତ? ଅକ୍ର ବସ୍ତ ବୋଇଲେ ହଁ। ତାର ଦିହେଁ ଏନ୍ତା ବଫୁ ବୋଲବାର ଜିନିଷ ନାଇଁ ଥାଇ ଯେ, ଏନ୍ତା ଲେଗୋ କେଚୋ ହେଇକରି ଚାଲେ, ଏନ୍ତା। ସତେ ଯଦି ଭଗବାନ ଅଛନ୍, ସତେ ଯଦି ଭଗବାନ ଅଛନ୍, ଏନ୍ତା ପୁରା ହେଇଯାଏ ତ, ହେନ୍ତା ପୁରା ହେଇଯାଏ। ସତେ ଯଦି ଭଗବାନ ଅଛନ୍, ହଏ। ଭଗବାନ ଠିକ କହୁଛ। ଭଗୀରଥ କିଏ ଜାଣିଛୁ? ଭଗୀରଥ କିଏ? ଭଗୀରଥ ତାର ହାଡ଼ ବଳବାଟା ନାଇଁ ଥାଇ। ନାଇଁ ଥାଇ, ନାଇଁ ଥାଇ, ନାଇଁ ଥାଇ। ସେ ବୀର୍ଯ୍ୟରେ ହେଇଥିଲେ। ରଜ। ମୁଇଁ ହେନ୍ତାଟା ଯେତେବେଲେ ବଫୁ ହେବା, ସମ୍ଭାଲି ନି ପାରବ। ତାର ଧୁରକୁଟା ନେ କୁରକୁଟା। ହଁ। ସଖା, ସେ ବିଷ୍ଣୁଙ୍କର ଦ୍ୱାରେ ଯେତେବେଲେ ସଦା ସର୍ବଦା ନୃତ୍ୟ କରୁଥିଲା, ଆରେ ଅଷ୍ଟବକ୍ର ଋଷି ଗୋ ଧନ, ଆରେ ବିଷ୍ଣୁକୁ କରି ଗଲେ ଗୋ ଦର୍ଶନ। ବାକି ଯାଇ ନି ପାରୁଥାଇ, ଚାଲି ନି ଜାନୁଥାଇ। ଆଗୋ ଶକ୍ରଧନୁ ପୁଣି ତାକୁ ଦେଖିଦେଲା। ଶକ୍ରଧନୁ ପୁଣି ତାକୁ ଦେଖିଦେଲା ଗୋ, ତାକୁ ଦେଖିଦେଲା। ଆର ପରିହାସ କଲା ଚନ୍ଦ୍ରମା ମୁନି ଗୋ। ପ୍ରାଣ ସଜନୀ ଚାରୁ ହାସିନୀ, ପ୍ରାଣ ସଜନୀ ଗୋ ରାଧା ମାଇ। ମାଇ। କହ ବାବୁ। ସେ ଶକ୍ର ଧନୁକେ ଯେତେବେଳେ ଅଷ୍ଟବକ୍ର ମୁନିକେ ଦେଖିଦେଲା, ପରିହାସ କରିଦେଲା। ସେ ପରିହାସ କରିକରି କାଁ ବୋଲୁଛେ? କାଁ ବୋଲୁଛନ୍? ସଖା, ଅଷ୍ଟବକ୍ର ମୁନିକେ ଶକ୍ର ଧନୁ ପରିହାସ କରିଦେଲା। ଦେଖ ତ କେନ୍ତା କରି ଚାଲି ଆସୁଛେ, ଦେଖ ତ ବୋଲୁଛେ। ଇ ବିଷ୍ଣୁ, ଇତାକେ ବିଷ୍ଣୁ ଦର୍ଶନ ଦେବେ। ଇତାକେ। ତୋତେ ବିଷ୍ଣୁ ଦର୍ଶନ ଦେବେ ଯେ ତୁଇ ଆସୁଛୁ। ତୁଇ କାଁ ସୁରା ଚାଲୁଛୁ ଯେ ତୋତେ ବିଷ୍ଣୁ ଦର୍ଶନ ଦେବେ ବୋଲଛନ୍ ଇଟା। କୋପାନଳ ହେଇଗଲେ ଅଷ୍ଟବକ୍ର ମୁନି। ଆଚ୍ଛା, ଆଚ୍ଛା। ଆର୍ କାଁ ବୋଇଲେ? ଏ ଆରେ ଶକ୍ର ଧନୁ ମୋର କଥା ଶୁଣ। ଆରେ ଅସୁର କୁଳରେ ହେବୁ ରେ ଜନ୍ମ। ଅସୁର କୁଳରେ ହେବୁ ରେ ଜନ୍ମ। ଏ ଆରେ ଶକ୍ର ଧନୁ ମୋର କଥା ଶୁଣ। ଅସୁର ରୂପରେ ହୋଇବୁ ଜନ୍ମ। ମହିରାବଣ ବୋଲି ତୋର ନାମ ହେବ। ମହିରାବଣ ବୋଲି ତୋର ନାମ ହେବ ରେ, ତୋର ନାମ ହେବ। ଲଲିତ, ଆରେ ପାତାଳ ପୁରରେ ଥିବୁ ରେ ରହି। ପ୍ରାଣ ସଜନୀ, ଚାରୁ ହାସିନୀ, ଚନ୍ଦ୍ର ବଦନୀ ଗୋ ରାଧା ମାଇ। ଆଗୋ ମୋର ମାଇ। କହ ଗୋ ବାବୁ। ରେ ଶକ୍ର ଧନୁ, ତୁଇ ମତେ ପରିହାସ କରିଦେଲୁ। ହଁ, ହଁ। ଆଜିର ଦିନୁ ତୁଇ ଅସୁର ହେଇକରି ଜନ୍ମ ହବୁ। ଅସୁର ରୂପରେ ଜନ୍ମ ନେବୁ ବୋଇଲେ? ଶକ୍ର ଧନୁ ମୁଡ଼ିଆ ମାରଲା, ପ୍ରଭୁ। କାଁ ବୋଇଲେ? ଯଦି ଅସୁର ହେଇକରି ଜନ୍ମ ହେମି, ଆର୍ ଅସୁର କୁଳରୁ କେନ୍ତା କରି ମୁକ୍ତି ପାଇମି କହ। ହଁ, ହଁ। ଇ ସମାଜରେ ଅଷ୍ଟବକ୍ର ମୁନି କାଁ ବୋଲୁଛେ? କାଁ ବୋଲୁଛନ୍? ଆରେ ଲଙ୍କାରେ ହେବ ସତେ ଘୋର ରଣ। ରାମ ଲକ୍ଷ୍ମଣ ମାରିବେ ସର୍ବସୈନ୍ୟ। ତୋର ପିତା ରାବଣ ଯେତେବେଳେ ସୀତାକେ ଚୁରି କରି ଧରି ଆଇବା, ହଁ, ହଁ। ଇ ଲଙ୍କା କଟକରେ ମହାଘୋର ଯୁଦ୍ଧ ହେବା। ହେନ୍ତା କେଁ? ରାମ ଲକ୍ଷ୍ମଣ ଆସିକି ତୋର ଭକ୍ତ ବଂଶ ଧ୍ୱଂସ କରିଦେବେ। ସତ୍ କଥା। ଇ ସମୟରେ ରାବଣ କାଁ ବୋଲିକେ ଡାକୁଛେ? କାଁ ବୋଲୁଛନ୍? ଆରେ ପୁତ୍ର ମହି ଉଦ୍ଧାର ତୁଇ କର। ଆରେ ପୁତ୍ର ମହି ଉଦ୍ଧାର ତୁଇ କର ରେ, ଉଦ୍ଧାର ତୁଇ କର। ଆରେ ଲଙ୍କା ଧ୍ୱସ୍ତ ଗଲା ଚନ୍ଦ୍ରମା ମୁହିଁ। ପ୍ରାଣ ସଜନୀ, ଚାରୁ ହାସିନୀ, ଚନ୍ଦ୍ର ବଦନୀ ଗୋ ରାଧା ମାଇ। ଆଗୋ ମୋର ମାଇ। କହ ଗୋ ବାବୁ। ଇ ସମାଜରେ ଯେତେବେଳେ ରାମ ଲକ୍ଷ୍ମଣ ଯେତେବେଳେ ସମଗ୍ର ଲଙ୍କାକେ ହତ୍ୟା କରିଦଉଛନ୍, ମହିରାବଣକେ ଚିତ୍କାର କରିକି ରାବଣ ଡାକୁଛେ, ରେ ପୁତ୍ର ମହିରାବଣ, ଆର୍ ତୁଇ ଯେନେ ବି ଥିଲେ ମୋର୍ ପାସ୍କେ ଆସ, ଇ ଲଙ୍କା କଟକ ଧ୍ୱଂସ ହେଇଗଲାନ ବୋଲୁଛେ। ହଁ, ହଁ। ଇ ସମୟରେ ସେ ମହିରାବଣ କେନ୍ତା କଲା? କେନ୍ତା କରେ? ଆଗୋ ମହିଲା ରାବଣ ଗଲା ସେ ଲଙ୍କାପୁର। ଆର୍ ଚୋରାଇ ଆଣିଲା ଗୋ କାଳୀ ମନ୍ଦିର। କାଣା ଆନଲେ? ରାମ ଲକ୍ଷ୍ମଣକେ ଚୁରି କରିକି ଧରିକି ପଲେଇ ଆଇଲା। ହଁ, ହଁ। ଆଗୋ ମୋର୍ ଧନ। କହ ବାବୁ। ଆର୍ କାଳୀ ମନ୍ଦିରରେ ବଳି ଦେବା ପାଇଁ। କାଳୀ ମନ୍ଦିରରେ ବଳି ଦେବା ପାଇଁ ଗୋ, ବଳି ଦେବା ପାଇଁ। ରାମ ଲକ୍ଷ୍ମଣକେ ତୁଇ ପାତାଳପୁରକେ ଧରି ଆଇବୁ। ଆର୍ କାଳୀ ମନ୍ଦିରରେ ବଳି ଦେବା ଲାଗି ଲୁଚେଇ କରି ରଖିଥିବୁ ବୋଲେ। ଇ ସମୟରେ କେନ୍ତା ହେଇଛେ? ଯେତେବେଳେ କାଳୀ ମନ୍ଦିରରେ ରଖିଦେଇଛେ। ହଁ, ହଁ। ଆଗୋ ହନି ଖୋଜି ଗଲା ଚନ୍ଦ୍ରମା ମୁହିଁ ଗୋ। ହନୁମାନ ଖୋଜି ଗଲା ଚନ୍ଦ୍ରମା ମୁହିଁ। ପ୍ରାଣ ସଜନୀ, ଚାରୁ ହାସିନୀ, ଚନ୍ଦ୍ର ବଦନୀ, ଗୋ ରାଧା ମାଇ, ଗୋ ରାଧା ମାଇ। ସ୍ୱାମୀ। ମାଇ। କହ ଗୋ ବାବୁ। ରାମ ଲକ୍ଷ୍ମଣକେ ଯେତେବେଲେ ପାତାଳପୁରକେ ଧରିକିରି ପଲେଇ ଆଇଛେ, ହଁ, ହଁ। ମହିରାବଣ କାଳୀ ମନ୍ଦିରରେ ବଳି ଦେମି ବୋଲଛେ। ହଏ, ହଏ। ଇ ସମୟରେ ଯେତେବେଲେ ହନୁମାନ ଖୋଜିକି ଆସଲା, ସେ କାଳୀ ମନ୍ଦିରରେ ପୂଜାରୀ ଆରେ ମହିରାବଣ କେନ୍ତା କଲେ ଜାଣିଛ? ଆଗୋ ନୈବେଦ୍ୟ ପୂଜା କରିଦେଲା, ଆର୍ ସାଷ୍ଟାଙ୍ଗେ ଦଣ୍ଡବତ ହୁଅ ବୋଇଲା। ରାମ ଲକ୍ଷ୍ମଣକେ ମହିରାବଣ କହୁଛି, ତୁମେ ସାଷ୍ଟାଙ୍ଗେ ଦଣ୍ଡବତ କର। କର ବୋଲଛେ। ରାମ ଲକ୍ଷ୍ମଣ, ଆମେ ତ ରାଜପୁତ୍ର, ଆର୍ ସାଷ୍ଟାଙ୍ଗେ ଦଣ୍ଡବତ ଆମକେ ଜଣା ନାଇଁ। ହଁ, ହଁ। ଯଦି ଜାଣୁଛ ତୁମେ କହିଦିଅ। ମହିରାବଣ କାଁ ବୋଲଛେ ଜାଣିଛ? ଦେଖ ତ, ଇ ନିର୍ବୋଧ ବାଳକମାନେ, ତୁମେ ସାଷ୍ଟାଙ୍ଗେ ଦଣ୍ଡବତ ତୁମକେ ଜଣା ନାଇଁ, ଆର୍ କେନ୍ତା କରି ସୁବର୍ଣ୍ଣ ଲଙ୍କାକେ ମୋର ଧ୍ୱଂସ କରି ଦେଇଛ। ଆଜି ଦେଖ, ସାଷ୍ଟାଙ୍ଗେ ଦଣ୍ଡବତ ତୁମକେ କରି ଦଉଛେ। ହଁ, ହଁ। ଏନ୍ତା କରବାର ତୁମକେ ଆଜି ଖଡ୍ଗରେ ବଳି ଦେଇଦେବି ବଏଲା। ହଁ, ହଁ। ଆଗୋ ମୋର ଧନ। କହ ଗୋ ବାବୁ। ସାଷ୍ଟାଙ୍ଗେ, ସାଷ୍ଟାଙ୍ଗେ ଦଣ୍ଡବତ କରିଲା ରାବଣ। ଯେତେବେଲେ ସାଷ୍ଟାଙ୍ଗେ ଦଣ୍ଡବତ ମହିରାବଣ କଲା। ହଁ, ହଁ। ଆଗୋ କାଳୀର ଖଡ୍ଗ ପୁଣି ଧନୁ ହନୁମାନ। ଆଗୋ। ନାଇଁ, ସେ ମୁଇଁ ହେ ମାଲିକ କେନ ଘିନ୍ନି ବନି ବୁଆ। ଇ ଚରିତ୍ର ଗୀତ ଗାଇଲା ବେଲକେ ତୁମର ଆଡଭର୍ଟାଇଜ। ଇ ଛୁଆକେ କହ, ଦେଖ କେନ୍ତା ହଉଛି। ଇ ମାଲିକ କେନ ଘିନଲୁ ବନି, କାଁ ହେଇଗଲା ଆଜକେ? ଚାଲୁ ଗୋ ବାବୁ। ହଏ ଗୋ, ତୁଇ ତ ଗାଡ଼େ ନି ଜାନବାର, ଖାଲେ ନି ଜାନବାର, ତୁଇ ବସୁଛୁ, ଇଟା କାଁ ହେଲା ଗାଡ଼ୁଆ ବୋଲି? ଦେଖ। ସିଧା କଥା କହୁଛେଁ, ମତେ ଆଗ ପଲଙ୍କ ଶୁଆ, ଆଗ ମଚା ଶୁଆ, ଆଗ ପୁଆଲ ଗୁଡ୍ଡା ଶୁଆ, ଇ କଥା କହିପାରୁ। ଗାଡ଼ ଶୁଆ, ରଇଖିଆ, ଇ ଅମରି ଶୁଆ, ଇ ଖାଲେ ଶୁଆ ନି ବୋଲବୁ। ମୋର ମା ବୁଆର ଗୁଟେ ନ ମୁଇଁ। ପିଲା, କହେବୁ ତ ନଥ୍ ଖଣି ଶୁଆ ବୋଲ। କେ ଜାନେ, ନଥ୍ ଖଣି ଶୁଆ ବୋଲ, ପଲଙ୍କ ଶୁଆ ବୋଲ ତୁଇ। ହଏ। ବେଡ଼ା ତୁଇ। ହେଁ? ନାଇଁ। ହଁ, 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 ନାଇଁ ଖାନା। ସଖା, ମହିରାବଣ ଯେତେବେଲେ ସାଷ୍ଟାଙ୍ଗେ ଦଣ୍ଡବତ କରିଦେଲା, କାଳୀ ଖଡ୍ଗ ପଡ଼ିଥିଲା ଯେତେବେଲେ ହନୁମାନ ଧରି ପକାଲା। ଆଗୋ ମୋର ଧନ। କହ ବାବୁ। ଆର୍ ମଥା କାଟି ଦେଲା ମୋର ଚନ୍ଦ୍ରମା ମୁହିଁ ଗୋ। ଏ ପ୍ରାଣ ସଜନୀ, ଚାରୁ ହାସିନୀ, ଚନ୍ଦ୍ର ବଦନୀ ଗୋ ରାଧା ମାଇ, ଗୋ ରାଧା ମାଇ। ହଏ ଗୋ ବାଣୀ। ତମକେ ଆଜି କଥାଟେ କହି ଦଉଛେଁ। ଇ ଚରିତ୍ର ହେଲା ବେଲକେ, କୃଷ୍ଣ କି ରାଧା ଗୀତ ଗାଲା ବେଲକେ ଆଡଭର୍ଟାଇଜ ନି ମାରବ ଟୁଲିଆ। ହେଁ? ହେଟାକେ ମାଇଁ ବୋଲବ, ହେଟାକେ ତ ମାଇକି ବଲସେ ନା, ମାଇସି ବଲସ କାଏଁ? ହେ କଥା ପଚରଉଛୁ। ସଖା, ଇ ମହିରାବଣ ପୂର୍ବ ଜନ୍ମ ଶକ୍ର ଧରୁଥିଲା। ଯେତେବେଲେ ମହିରାବଣକେ ହନୁମାନ କାଟି ଦେଲା, ସେ ମୁକ୍ତି ପାଇକରି ସ୍ୱର୍ଗକେ ଚାଲିଗଲା। ଇଟା କେନ୍ ବହିରେ ଅଛେ ଜାନିଛ ନା? କେନ୍ ବହିରେ ବାବୁ? ଆଗୋ ବିଶ୍ୱାସ ଥିଲେ ମୋର ଧନ ଗୋ, ଲଙ୍କା କାଣ୍ଡ ଦେଖିବ ଧନ। ଆରେ ଲଙ୍କା କାଣ୍ଡର କଥା ଗୋ ମଙ୍ଗଲତା। ଲଙ୍କା କାଣ୍ଡର କଥା ଗୋ ମଙ୍ଗଲତା ଗୋ, ଗୋ ମଙ୍ଗଲତା। ଇ ଲଙ୍କା କାଣ୍ଡ କିଏ ଲେଖିଛେ ଜାନିଛ କା? କିଏ ଲେଖିଛନ୍? ଆଗୋ ଗର୍ଗ ବଟୁର ଲେଖା ଚାଣ୍ଡାଲ କହି ଗୋ। ଆଗୋ ଗର୍ଗ ବଟୁର ଲେଖା ଚାଣ୍ଡାଲ। କାହାର ଲେଖା? ଗୋ। ଗର୍ଗ ବଟୁ ଲେଖିଛନ୍। ହଁ, ହଁ। ଗର୍ଗ ବଟୁ ବୋଇଲେ ଜାନିଛ ତ? କାଏଁ ଜାନମୁ ଗୋ ବାବୁ? ବାଲ୍ମୀକି ରାମାୟଣ ଦୁଇ ପ୍ରକାର, ଗୁଟେ କ୍ଷେତ୍ର ମୋହନ ଲେଖିଛନ୍ ଆର୍ ଗୁଟେ ଗର୍ଗ ବଟୁ ଲେଖିଛନ୍। ହଏ, ହଏ। ଆଗୋ ଇ ଗର୍ଗ ବଟୁର ଲେଖା ଚାଣ୍ଡାଲ କହି ଗୋ। ପ୍ରାଣ ସଜନୀ, ଚାରୁ ହାସିନୀ, ଚନ୍ଦ୍ର ବଦନୀ ଗୋ ରାଧା ମାଇ। ଆଗୋ ମୋର୍ ଧନ। କହ ଗୋ ବାବୁ। ସଖା, ହେଲା ବୋଲେ ଖୁଲି ଦିଅ ବୋ।